ຮູ້ຈັກແລ້ວບໍ່? ຈະມັກຈະບໍ່ມັກ ບໍ່ສົນ ຢ່າເວົ້າ ຈົບ ປິດຂ່າວ ຢາກແລ້ວບໍ່? ສະຫຼາດກໍຄິດເອົາເອງລະ ຮຽນຮູ້ເອົາເອງ ຢ່າໃຫ້ໃຜບອກ. ຂໍ້ຫ້າມຂອງລຸງມີເທົ່ານັ້ນແຫຼະ ອັນອື່ນບໍ່ໄດ້ຫ້າມ. ນະ ແລ້ວໄປເວົ້າວ່າອາເມລິກາເດ້ຊັ້ນວ່າຊັ້ນ ມັນແຕກຕ່າງກັນປານຟ້າກັບດິນຄຳເວົ້ານະ. ການາດາເຂົາບໍ່ໄດ້ມີຜົນກະທົບວ່າຊິຈັບຄົນອາເມລິກາສົ່ງໄປການາດາ ຫຼືຈັບຄົນການາດາສົ່ງອາເມລິກາ ບໍ່ມີ. ເຫັນບໍ່? ມັນບໍ່ມີ. ການາດາກໍບໍ່ໄດ້ເດືອດຮ້ອນເລື່ອງອາເມລິກາ ເລື່ອງເສລີພາບ ເລື່ອງນີ້ບໍ່ມີ. ເຫັນບໍ່? ມັນບໍ່ມີ. ເຈົ້າຊິໄປປຽບທຽບກັບວ່າອາເມລິກາກັບຮຸຍເກີ ມັນບໍ່ຄືກັນ. ການາດາກັບຮຸຍເກີບໍ່ຄືກັນເດ້. ທີ່ເຂົາເວົ້າໃຫ້ການາດານີ້ ກໍແມ່ນການຂັດແຍ່ງດ້ານການຄ້າ, ບໍ່ໄດ້ແມ່ນການຂັດແຍ່ງດ້ານການເມືອງ. ເຫັນບໍ່ລະ? ມາປະຊຸມຢູ່ເກເບັກນີ້ ມື້ວານນີ້ ມື້ກ່ອນນີ້ນະ ມາໂກ ໂຣບິໂອມານະ. ມາໂກ ໂຣບິໂອກໍໄປປະຊຸມກັບລັດຖະມົນຕີຕ່າງປະເທດການາດາ. ເຫັນບໍ່? ເມລານີ ໂຈລີ ໄປປະຊຸມນຳກັນ. ເຂົາກໍເປັນມະຕິເອກະສັນກັນ ຈະຊ່ວຍເຫຼືອຢູເຄຣນ ແລະ ຈະສະໜັບສະໜູນການຢຸດຍິງ ແລະ ຊ່ວຍເຫຼືອຢູເຄຣນທຸກດ້ານທຸກວິທີ. ນີ້ ດັ່ງນັ້ນພີ່ນ້ອງ ຖ້າໄປເຂົ້າໃຈວ່າເຈົ້າຍັງສົ່ງກັບ ບໍ່ເຫັນເປັນຫຍັງ, ມັນຄົນລະເງື່ອນໄຂ, ມັນຄົນລະເງື່ອນໄຂພີ່ນ້ອງ. ອັນໜຶ່ງເປັນເລື່ອງລະເມີດສິດທິມະນຸດ, ເຮົາຕ້ອງແຍກກັນໃຫ້ໄດ້. ອັນໜຶ່ງໜີເຂົ້າການເມືອງຜິດກົດໝາຍ. ເຮົາຕ້ອງຄິດ, ກໍຄິດເບິ່ງປະເທດໄທກວ່າລຸງ, ບໍ່ແມ່ນເວົ້າເລື່ອງສ່ວນຕົວເດີ້, ລຸງໄປຖືກຕ້ອງຕາມກົດໝາຍ, ໜັງສືເຊັນຖືກເບິດ, ວີຊາເຂົາຖືກຕ້ອງ, ກໍຍັງປັບໃໝລຸງ 40,000 ບາດ. ບໍ່ແມ່ນລຸງຄຽດເດ້. ເຈົ້າໜ້າທີ່ ຕມ ເຮັດຈັ່ງຊັ້ນ, ຂະໜາດບໍ່ໄດ້ຜິດກົດໝາຍເດ້. ເຫັນບໍ່ລະ? ປະເທດໄທເດ້ນັ້ນ. ແລ້ວກໍຍັງກີດຫ້າມວ່າ 1 ປີບໍ່ໃຫ້ເຂົ້າປະເທດນະ. ສົມຄວນບໍ່? ບໍ່ສົມຄວນຈັກດີ້. ສິ່ງທີ່ລຸງຊ່ອຍມາ ຕອບສະໜອງມານະ, ຊ່ອຍພວກຄົນໄທທີ່ມາຮຽນນີ້ເປັນ 40-50 ຄົນນະ, ໃຫ້ຄວາມສະດວກ ໃຫ້ຄວາມສະບາຍ, ໄປຮັບຕ້ອນ ໄປຮັບ ເຮັດທຸກສິ່ງທຸກຢ່າງໃນໄລຍະເຂົາຢູ່ນີ້. ເຂົາກໍຍັງງຶດ, ພໍ່ ວ່າຊັ້ນ, ທຳໄມເຂົາທຳຢ່າງນັ້ນກັບພໍ່? ໄມ່ເປັນໄລລູກ, ເຂົ້າໃຈໄໝ? ລັດຖະບານເຂົາໄມ່ຮູ້ຈັກດອກ ທີ່ເຮົາທຳຄວາມດີນະ, ແຕ່ທູດເຂົາເຫັນ, ທູດຄົນກ່ອນໆນັ້ນທີ່ເຂົາມານະ, ເຂົາເຫັນວ່າພໍ່ທຳອະໄລ, ມີຄວາມດີໄໝ, ຮັບຕ້ອນດີໄໝ, ໃຫ້ຄວາມສະດວກໄໝ, ທຸກຢ່າງເລີຍ. ຢາກມາເມື່ອໃດກໍມາບ້ານພໍ່ນະ, ນັ້ນ, ຈົນຮຽນຈົບ, ຈົນມີລູກຮັກຫົກເຈັດຄົນນັ້ນແຫຼະ. ກະທຳຄວາມດີໄໝ? ກະທຳຄວາມດີຄັບ. ນີ້ແຫຼະ. ແຕ່ປານນັ້ນກໍຍັງຖືກກັບພໍ່ນະ. ແຕ່ໄມ່ເປັນໄລ, ເຮົາໄມ່ໄດ້ເປັນໂທດ, ເຮົາໄມ່ໄດ້ທຳຜິດ. ລາວຈ່າຍເງິນກ່ອນເຂົ້າປະເທດນະ, ສອງຜົວເມຍ 900, 900 ກໍເປັນ 1,800, ຍັງມາຖືກໃໝອີກ 40,000. ມີຫຼັກຖານຢູ່ໃນມື ໂດຍບໍ່ໄດ້ຜິດຫຍັງ, ພຽງແຕ່ວ່າບໍ່ອອກປະເທດໄປ. ເພິ່ນຫາເລື່ອງ, ທັງໆທີ່ມັນບໍ່ມີໃນຫັ້ນນະ, ບໍ່ໄດ້ບອກໃນຫັ້ນ. ເຈົ້າຕ້ອງອອກຈາກປະເທດໄທໄປຫຼັງຈາກ 3 ເດືອນແລ້ວ, ໄປເມືອງລາວວ່າຊັ້ນ. ກໍຍັງວ່າຂ້ອຍເຂົ້າປະເທດລາວບໍ່ໄດ້. ເຈົ້າຊິໃຫ້ຂ້ອຍໄປຫຍັງເມືອງລາວ? ໃຫ້ເຈົ້າໄປຂະເໝນ? ຂ້ອຍບໍ່ຢາກໄປຂະເໝນ, ຂ້ອຍບໍ່ເຊື່ອໃຈຂະເໝນ. ໃຫ້ຂ້ອຍໄປໃສ? ໃຫ້ຂ້ອຍໄປລົງນ້ຳທະເລບໍ? ອອກໄປຊາຍແດນແລ້ວຄືນມາກໍໄດ້ ເພິ່ນວ່າ. ໄປຈ້າງ 900 ບາດ, ຈ້າງ 1,500 ບາດ, ພວກ ຕມ ຢູ່ໃນເຂດອັນນັ້ນ, ເພິ່ນໃຫ້ພວກນັ້ນຫາກິນໄດ໋. ເວົ້າແປນໆເດີ, ຄົນຂອງເພິ່ນຫາກິນໄດ໋. ປັບ ໄປຮອດຫັ້ນ ເອົາພາສປອດໃຫ້ ເພິ່ນກໍເຊັນ, ເຊັນແລ້ວກໍເອົາຈ່າຍເພິ່ນ 900 ບາດ ຫຼື 1,000 ບາດ, 1,000 ກວ່າບາດ. ໄປເຊັນເອົາຢູ່ຫັ້ນນະ, ບໍ່ໄດ້ໄປໃສນະ, ນັ່ງຖ້າເອົາໂລດ. ໃຫ້ພວກຢູ່ຊາຍແດນນັ້ນຫາກິນທຸກບ່ອນທຸກທີ່. ຄໍຣັບຊັນບໍ່ ຫຼືບໍ່ກໍບໍ່ຈັກແຫຼະ, ແຕ່ບໍ່ໄດ້ແມ່ນເຈົ້າໜ້າທີ່ເດ້, ບໍ່ແມ່ນຕຳຫຼວດ, ແມ່ນຄົນທຳມະດານີ້ເດ້. ລຸງໄປເຫັນເບິດແລ້ວ ລຸງໄປເບິ່ງເບິດແລ້ວ ລຸງສົ່ງຄົນໄປເບິ່ງເບິດແລ້ວ ເປັນຄວາມຈິງ. ນີ້ແຫຼະເລື່ອງຈິງນະ. ແຕ່ວ່າກັບລຸງນີ້ນະ ເປັນຄົນທີ່ມີຄຸນງາມຄວາມດີ ກະທຳກັບລຸງ ທຳໄດ້ຢ່າງໃດ? ກະໄມ່ເປັນເລື່ອງສ່ວນຕົວ ແຕ່ເປັນເລື່ອງຕົວຢ່າງນະ. ຂໍໂທດຂໍອະໄພດ້ວຍ ເປັນເລື່ອງຈິງ ລຸງໄມ່ໂກຫົກ ລຸງມີຫຼັກຖານໄວ້ໝົດ. ທຳມະດາລຸງຈະໄປທຸກປີ ທຸກປີ ທຸກປີ ແຕ່ໄປເຈີຢ່າງນັ້ນແລ້ວ ກໍໄມ່ໄດ້ໝາຍຄວາມວ່າແນວນັ້ນເບິດ ຈິງວົງ. ຢ່າໄປຕີລາຄາແນວນັ້ນເບິດ ມັນມີຄົນດີຄົນບໍ່ດີເນາະ. ເຈົ້າກໍຢ່າໄປຕີວ່າ ຄືຄວາມເວົ້າໂຕນີ້ເປັນຄວາມເວົ້າທີ່ບໍ່ສ້າງສັນກັບເຮົາໃດ໋. ມັນເປັນເຈົ້າໜ້າທີ່ໜ້າເລືອດບາງຄົນ ຖືກຕ້ອງ. ແຕ່ບໍ່ໄດ້ໝາຍຄວາມວ່າຄົນໄທທັງເບິດທີ່ເປັນປໍລະປັກກັບລາວ ບໍ່ໄດ້ແມ່ນໃດ໋. ພວກເຈົ້າຕ້ອງເບິ່ງແມ້ ຈິງວົງ ເຈົ້າຕ້ອງເບິ່ງ. ຂ້ອຍພະຍາຍາມອະທິບາຍມາເປັນຫຼາຍປີແລ້ວ ພວກເຈົ້າຍັງບໍ່ເຂົ້າໃຈ. ຖ້າພວກເຈົ້າຖືວ່າຄົນໄທດີກວ່າຄົນຫວຽດນາມບໍ? ກໍບໍ່ແມ່ນອີກໃດ໋. ຖ້າພວກເຈົ້າດີວ່າຄົນຫວຽດນາມດີກວ່າຄົນໄທບໍ? ກໍບໍ່ແມ່ນອີກໃດ໋. ຄົນໄທກໍມີຄົນດີ ສ່ວນໃຫຍ່ແລ້ວດີ ແຕ່ມີຄົນບາງພວກບາງຝ່າຍເທົ່ານັ້ນທີ່ໄມ່ດີ. ມີກີ່ເປີເຊັນນະ? ຕ້ອງຄິດ. ເຈົ້າຈະໄປຕີວ່າ ເອົາຄວາມບູຮານເກົ່າໆນຳມາເວົ້າ ຄືຈິງວົງເວົ້າ ກໍບໍ່ຄ່ອຍຖືກປານໃດ. ຟັງຄວາມໄທໄຟໄໝ້ຮ້ານຫຍ້າ ຟັງເຂົາແກວເສຍແນວເຂົາປູກຫັ້ນນະ ພວກເຈົ້າເວົ້າ ເປັນຄວາມເວົ້າຫຼິ້ນຂອງຄົນ ໃຫ້ຄິດຊື່ໆ ແຕ່ເລື່ອງຈິງກໍບໍ່ໄດ້ ມັນໄດ້ໃຊ້ທັງໝົດນະ. ຄົນໄທທີ່ເປັນພີ່ນ້ອງລາວເດຊະ? ຄັນຊັ້ນແມ່ຂອງລຸງເດຊະ ເປັນແນວໃດ? ແລະແມ່ຂອງຄົນລາວທັງໝົດທີ່ເປັນແມ່ໄທ ແມ່ລາວ ພໍ່ລາວຫັ້ນນະ ມັນຊິເປັນແນວໃດ? ເຈົ້າກໍຄິດເອົາຕົວະ. ມັນເລື່ອງເຈົ້າໜ້າທີ່ ບໍ່ໄດ້ແມ່ນປະຊາຊົນເນາະ. ຢ່າໃຫ້ຈິງວົງຄິດແນວນັ້ນ. ຕ້ອງຄິດວ່າຄົນໄທຄົນດີກໍເຍີະ ເຈົ້າໜ້າທີ່ທີ່ໄມ່ດີກໍເຍີະ. ຊ່ວງອ້າຍເຂົ້າມາບ້ານເມືອງໄມ່ປົກກະຕິ. ແມ່ນ ກໍຢູ່ໃນລັດຖະບານອັນກ່ອນໆ. ເຂົ້າໃຈຢູ່ດອກ ເຫັນບໍ່? ທະນາພອນເວົ້າຖືກ. ທະນາພອນເວົ້າຖືກ ມັນເປັນເວລາ ມັນເປັນໂອກາດ. ໃຊ້ບໍ່ໄດ້ ບາງຄຳເວົ້ານະ ມັນກໍເວີເກີນໄປ ກໍໃຊ້ບໍ່ໄດ້ແລ້ວ. ດັ່ງນັ້ນ ຖ້າເຮົາໄມ່ສ້າງພັນທະມິດກັບຄົນທີ່ຟັງພາສາດຽວກັນນະໄດ້ ເຮົາຈະໄປພູດກັບດາວພະອັງຄານເຫຼີ? ເຮົາຈະໄປພູດກັບມະນຸດຕ່າງດາວເຫຼີ? ເຮົາຈະໄປພູດກັບມະນຸດຖ້ຳເຫຼີ? ມັນຈັ່ງຊິເຂົ້າໃຈນະ. ຂະໜາດຄົນລາວເວົ້າກັນຍັງບໍ່ເຂົ້າໃຈ. ແລ້ວບັກລາວແດງນະ ມັນໄປສາມາດເອາະເຊາະເຈົ້າໜ້າທີ່ ມັນໄປສາມາດເອາະເຊາະລັດຖະບານ ມັນເຊີນມາຟ້ອນລຳວົງ ເຂົາເລີຍເຂົ້າໃຈມັນເດ້. ຂະໜາດມັນທຸກມື້ມັນຍຸກຍົງປຸກປັ່ນວ່າໃຫ້ກຽດຊັງ ແຕ່ທາງໜ້າມັນທຳທ່າເອາະເຊາະເດ້. ດິບໂລມາຊີຂອງມັນຄືລູບແຂ້ງເລຍຂາເດ້. ແໜ ພວກເຈົ້າເຮັດເປັນບໍ່ແນວນັ້ນນະ? ເອີ ລຳອໍກໍແຄມເປັນບໍ່? ເຂົ້າບ້ານຫຼິວຕາຕາມເປັນບໍ່? ແມ່ນບໍ່ລະ? ຕ້ອງເຂົ້າໃຈ. ຄັນວ່າອົບພະຍົບ ພວກເຈົ້າໄລ່ເບິ່ງຈິງວົງ ໃຫ້ນອນຄິດແລ້ວນອນຝັນເບິ່ງ ຕອນພວກເຈົ້າອົບພະຍົບ ມັນອົບພະຍົບໄປໃສ? ເຈົ້າອົບພະຍົບໄປຈີນກໍຢູ່ບໍ່ໄດ້ ພວກໄປຈີນໜີຄືນມາເບິດ. ມີອົບພະຍົບໄປຈີນ 5,000 ຄົນ. ຊິບອກວ່າດີເບິດກໍບໍ່ໄດ້ ຊິບອກວ່າບໍ່ດີເບິດກໍບໍ່ໄດ້ ໃນໂລກນີ້ນະ ແມ່ນບໍ່? ດັ່ງນັ້ນເຈົ້າໜີໄປຈີນ 5,000 ຄົນ ເຈົ້າຢູ່ບໍ່ໄດ້ ເຈົ້າໜີມາ ໜີມາເກືອບໝົດ ພວກໄປຈີນນັ້ນ. ໄປຢູ່ເກາະໄຫຫຼຳນະ ໜີມາເບິດ. ລູກນ້ອງກອງແລໄປຈີນ ກອງແລຍົວະໄປຈີນ 5,000 ຄົນ ຜິດຫວັງ. ເອົາ ຖາມເບິ່ງ ນັ່ງຢູ່ໃນທະຫານກ້າຜູ້ໜຶ່ງຫັ້ນນະ ເອົາຕົວຢ່າງໜຶ່ງຄົນໃນຫັ້ນນະ ໜີມາຈາກຈີນນະ ລອຍແພມາຈາກຈີນນະ ມາຮອດເຂົາກໍຂັນຄອກໄວ້ຕ່າງຫາກຢູ່ໃນພະນັດຫັ້ນນະ. ເປັນ 10 ປີກໍຍັງບໍ່ໄດ້ໄປໃສ ຈົນເຂົາປິດສູນເຂົາຈັ່ງເອົາມາເດ້. ເຫັນບໍ່? ໄປຢູ່ຈີນ 5,000 ຄົນ ໜີກັບມາ ລອດຕາຍມາ. ແຕ່ມາຢູ່ອາເມລິການີ້ນະ ເກືອບລ້ານຄົນ, ຢູ່ທົ່ວໂລກນີ້ເກືອບ 2 ລ້ານຄົນ. ເຫັນບໍ່ລະ? ພວກເຈົ້າກໍຕ້ອງແຍກແຍະແມ້. ແລະ ອົບພະຍົບໄປໃສພວກເຈົ້າ? ຕອນພວກເຈົ້າມີບັນຫາ, ຄົນລາວມີບັນຫາໄປໃສ? ໄປປະເທດໄທ, ໄປເພິ່ງໂພທິສົມພານບາລະມີຂອງພະເຈົ້າແຜ່ນດິນໄທ ໃນລາຊະການທີ 9 ເຫັນບໍ່? ດຽວນີ້ຄົນທີ່ໜີວຽກໜີງານໜີໄປ ໄປເພິ່ງໂພທິສົມພານທີ່ໃຫນ? ໄປເພິ່ງລາຊະການທີ 10 ນີ້. ດັ່ງນັ້ນພວກເຈົ້າຕ້ອງຮຽນຮູ້ ຕ້ອງເຂົ້າໃຈ. ໄປຫວຽດນາມກໍບໍ່ໄດ້ ອົບພະຍົບລາວນະ ໄປໃສ? ດັ່ງນັ້ນ ທາງເລືອກຂອງຄົນລາວກໍຄືມາເມືອງໄທ. ແລະ ເຮົາຕ້ອງໃຫ້ຄົນໄທເຂົ້າໃຈວ່າເຮົາເປັນຫຍັງເຮົາຈັ່ງມາ. ພວກເຈົ້າເຄີຍໄດ້ເວົ້າບໍ່? ພວກເຈົ້າໄດ້ຮຽກຮ້ອງຄວາມເຂົ້າໃຈບໍ່? ພວກເຈົ້າໄດ້ສ້າງຄວາມສຳພັນທີ່ດີບໍ່? ມີແຕ່ມາຊ້ຳເຕີມເລື່ອງພະແກ້ວ, ເລື່ອງອີສານ, ເລື່ອງອີ່ສັງ, ພວກເຈົ້າມາຊ້ຳເຕີມມັນນະ. ມີແຕ່ຕັດໜາມທັບທາງໄວ້ເບິດ ຄວາມສາມັກຄີ, ຄວາມສຳພັນນະ. ມີແຕ່ລຸງນີ້ມາເວົ້າ ເພື່ອໃຫ້ຄົນນັ້ນຕາສະຫວ່າງ. ເຫັນບໍ່ລະ? ຄວາມຫຍຸ້ງຍາກອຸປະສັກໃນການສື່ສານໃຫ້ຄົນໄທຄົນລາວ, ໃຫ້ພີ່ນ້ອງຄົນໄທເຂົ້າໃຈການເມືອງລາວນັ້ນ ພວກເຈົ້າໄມ່ເຄີຍທຳ. ເຄີຍແຕ່ເອົາເລື່ອງບໍ່ເປັນຕາສະແຕກ, ເຄີຍແຕ່ເອົາເລື່ອງຄວາມລາວແດງມັນເປົ່າໃສ່ຫູແລ້ວໄປເວົ້າຕໍ່. ກອງແລກໍໄປເວົ້າຕໍ່, ລາວບາງຄົນທີ່ຕໍ່ສູ້ກໍໄປເວົ້າຕໍ່ແບບນັ້ນ. ເຂົາກໍເລີຍລະແວງພວກເຈົ້າ. ເຂົາລະແວງພວກເຈົ້າ. ຖືກຕ້ອງ. ຄົນທີ່ເວົ້າພາສາເຂົ້າໃຈກັນນະ ຄືພີ່ນ້ອງຄົນໄທຄົນລາວນັ້ນແຫຼະ ທີ່ເຮົາຈະສາມາດສື່ສານໄດ້ນະ. ເຮົາຈະໄປຟັງຄວາມຊົ່ວພວກຜະເດັດການລາວແດງມັນຍຸຍົງປຸກປັ່ນແນວໃດ? ເຮົາຕ້ອງຕໍ່ຕ້ານການປຸກປັ່ນເດີ. ກິ່ງວົງ ສິ່ງທີ່ເຂົາເຮັດບໍ່ຖືກ ເຮົາກໍຕ້ອງບອກ. ຄືລຸງນີ້ ລຸງບອກແລ້ວມັນບໍ່ຖືກ. ບໍ່ໄດ້ແມ່ນຄວາມຜິດ ແຕ່ມັນບໍ່ຖືກ ເຂົາບໍ່ເຂົ້າໃຈ. ເຈົ້າໜ້າທີ່ຄົນນັ້ນອາດຈະບ້າອຳນາດກໍໄດ້. ເວົ້າໃສ່ລຸງແບບບໍ່ຈົບບໍ່ງາມຫັ້ນນະ. ແຕ່ລຸງເວລາມັນສັ້ນ 30 ນາທີນັ້ນ ກັກພາສປອດລຸງໄວ້ນະ ລຸງຈະຕອບໂຕ້ຢູ່ຫັ້ນ ລຸງກໍເສຍເວລາ. ທຳມະດາລຸງຈະຢູ່ຕໍ່ສູ້ເດ້. ຄັນລຸງຢູ່ຕໍ່ສູ້ ລຸງກໍເສຍເວລາຈະມາຫາລູກຫາຫຼານເດ້. ຫຼານທາງພີ້ກໍຊິເສຍໃຈຄັນບໍ່ມາເນີ. ລຸງກໍເລີຍຕັດສິນໃຈວ່າ ເສຍກໍເສຍ ອອກໄປຮູດ ເປີດເອົາເງິນໃນຄັງອອກມາ 40,000 ຈ່າຍຮຽບຮ້ອຍ. ມັນກໍສົ່ງວີຊາໃຫ້ ແລ້ວກໍກັບປະເທດ ແລ້ວກໍຕິຈ້ຳຕາວ່າໜຶ່ງປະເທດ 1 ປີບໍ່ໃຫ້ເຂົ້າປະເທດ ບັນຊີດຳ ແບລັກລິສ ນະ. ຄົນກະທຳດີເຍີະໆ ໄດ້ຮັບແບລັກລິສ ເຮົາກໍເຈັບໃຈບໍ? ກໍບໍ່ໄດ້ເຈັບ ແຕ່ເປັນບົດຮຽນເທົ່ານັ້ນແຫຼະເນາະ. ໃນເມື່ອເຮົາເປັນເຊື້ອຊາດດຽວກັນທີ່ເຂົ້າໃຈກັນ ເຮົາກໍຕ້ອງສື່ສານໃຫ້ຄົນເຂົ້າໃຈ. ປັດຈຸບັນນີ້ລັດຖະບານທີ່ເຂົາເປັນລັດຖະບານມາຈາກການເລືອກຕັ້ງ ເປັນລັດຖະບານທີ່ພະຍາຍາມຢາກຈະເປັນປະຊາທິປະໄຕ ແຕ່ຍັງມີສິ່ງກີດຂວາງຢູ່ ເຮົາກໍຕ້ອງສົ່ງເສີມ. ອີກລັດຖະບານໜ້າອາດຈະມາຈາກການເລືອກຕັ້ງຕົງໆເລີຍກໍໄດ້. ນີ້ ດັ່ງນັ້ນ ອາເມລິກາຈຳກັດວີຊາຜູ້ນຳລັດຖະບານໄທດ້ວຍເຫດໃດ? ມີເຫດຜົນບໍ່? ລຸງບອກວ່າມີເຫດຜົນ ເພາະເຂົາຖືກົດໝາຍ. ແລະ ປະເທດໄທມີເຫດຜົນບໍ່? ກໍມີເຫດຜົນ ແຕ່ໄມ່ສະຫຼາດນະ ໄມ່ສະຫຼາດ. ໄມ່ສະຫຼາດ ເພາະວ່າກັບຈີນນັ້ນ ຈີນມັນບໍ່ເອົາໃຜຢູ່ແລ້ວ. ມັນອາດຈະແລກປ່ຽນການຄ້າກັບເຈົ້າ, ມັນອາດຈະເອົາສິນຄ້າມາຖ້ວມປະເທດໄທເດີ. ລຸງຂໍວິໄຈເລື່ອງນີ້ກ່ອນເດີ. ແລ້ວເຈົ້າຈະມີແຕ່ໄທເທົ່ານັ້ນ. ແຕ່ໂລກຝ່າຍຕາເວັນຕົກ ຢູໂຣບກໍປິດປະຕູ.